ଜୟ ମା ସମଲେଇ, ମା ମଙ୍ଗଳା ହ୍ୟାଣ୍ଡଲୁମ୍କେ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଦେଖମା କିଛିଟା ଅରିଜିନାଲ ଉପରେ, ଯେନ୍ତା କି ଏକ୍ସକ୍ଲୁସିଭର ପାଟ ମାନେ ଯେ ଦେଖବାକେ ମିଲିଯିବା ଆପଣଙ୍କୁ। ଏଇଟା ଗୋଟେ ଦେଖୁନ୍, ଆଉ ବହୁତ ଆଫୋର୍ଡେବଲ ପ୍ରାଇସରେ ମିଲିଯିବା। ଏଇଟା ଗୋଟେ ଦେଖବାକେ ମିଲିଯିବା ଆପଣଙ୍କୁ ରୟାଲ ବ୍ଲୁରେ ରେଡ୍, ଯେନ୍ତା କି ପରଭା ଟେରାକୋଟା ଡିଜାଇନର ପାଟ। ଏଇଟା ହେଲା ଆଁଚଲ, ଏଇଟା ବ୍ଲାଉଜ ପିସ୍ ଲାଇନିଂରେ ପଲେଇ ଆଇବା। ଏଇଟା ଆପଣଙ୍କର all over body royal blue ପରଭା ଟେରାକୋଟା। ଏଟାର ପ୍ରାଇସଟା ଆସିଯିବା ଆପଣଙ୍କୁ 15,500 ଟଙ୍କାରେ ଦେଖବାକେ ମିଲିଯିବା, 15,500 ରୁପିଜରେ ଦେଖବାକେ ମିଲିଯିବା। ଆଉ ଗୋଟେ ଦେଖମା, ଗ୍ରୀନରେ ବାଗମ୍ବରୀ କନସେପ୍ଟର ଶାଢ଼ୀ ଏ। ଦେଖୁନ୍, ବାଗମ୍ବରୀ କନସେପ୍ଟର ଶାଢ଼ୀ ଏ। ଏଇଟା ହେଲା ଆଁଚଲ, ଏଇଟା ଆପଣଙ୍କର ବ୍ଲାଉଜ ପିସ୍, ଏଇଟା ଆପଣଙ୍କର ଅଲ୍ ଓଭର ବଡି। ଆଉ ଇତାର ପ୍ରାଇସଟା ଆସିଯିବା ଆପଣଙ୍କୁ 14,500 ଟଙ୍କାରେ ଦେଖବାକେ ମିଲିଯିବା, 14,500 ରୁପିଜରେ ଦେଖବାକେ ମିଲିଯିବା। ଗ୍ରୀନରେ ରେଡ୍ କଲରର କମ୍ବିନେସନ୍, ବହୁତ ଜବରଦସ୍ତ କ୍ୱାଲିଟିରେ। ଆଉ ଗୋଟେ ଦେଖମା, ଆମେ ଆପଣଙ୍କୁ ଦେଖାବାକେ ଯାଉଛୁ ଏଛେନ୍ ଆପଣଙ୍କର ଫେସ୍ରେ ମୟୂର ଚନ୍ଦ୍ରିକା ଡିଜାଇନ। ଆଉ ଏଇଟା ଆସିଯିବା ଆପଣଙ୍କୁ 16,500 ଟଙ୍କାରେ। ଏଇଟା ହେଲା ଆପଣଙ୍କର ଆଁଚଲ, ଏଇଟା ଆପଣଙ୍କର ବ୍ଲାଉଜ ପିସ୍, ଏଇଟା ଆପଣଙ୍କର ଅଲ୍ ଓଭର ବଡି। ବହୁତ ବଡ଼ ବଡ଼ କାମର ପାଟ ମାନେ ଦେଖବାକେ ମୟୂର ଚନ୍ଦ୍ରିକା, ଏଇଟା ଆପଣଙ୍କୁ ଆସିଯିବା 16,500 ଟଙ୍କାରେ ଦେଖବାକେ ମିଲିଯିବା। ଆଉ ଗୋଟେ ପିସ୍ ଦେଖମା, ରୟାଲ ପିସ୍, ରୟାଲ କଲରରେ। ଦେଖୁନ୍, ଏଇଟା ବି ଆପଣଙ୍କୁ ଦେଖବାକେ ମିଲିଯିବା ଧଡ଼ି କମ୍ ଡିଜାଇନରେ, 16,500 ଟଙ୍କାରେ ଦେଖବାକେ ମିଲିଯିବା। ବହୁତ ଜବରଦସ୍ତ କ୍ୱାଲିଟିରେ। ଏଇଟା ହେଲା ରାନୀ କଲରର ଆପଣଙ୍କର ବ୍ଲାଉଜ, ରାନୀ କଲରର ଆଁଚଲ ଆସିଯିବା। ଏଇଟା ଆପଣଙ୍କର ରୟାଲ ବ୍ଲୁର ଅଲ୍ ଓଭର ବଡି, ଧଡ଼ି କମ୍ ଡିଜାଇନରେ ଦେଖବାକେ ମିଲିଯିବା। ଶଙ୍ଖ ଚକ୍ରର ଡିଜାଇନ ଦେଖବାକେ ମିଲିଯିବା। ଆଉ ମୟୂର ଚନ୍ଦ୍ରିକାର କନସେପ୍ଟ ନେଇକିରି ବନା ହେଇଛି। ଆଉ ଗୋଟେ ଦେଖମା, ଗ୍ରେରେ ଅଫିସିଆଲ କଲର ଯେନ୍ଟା କୁହାଯାଏସି, ଏଇଟା ଆପଣଙ୍କୁ ଦେଖବାକେ ମିଲିଯିବା 14,500 ଟଙ୍କାରେ। ଦେଖୁନ୍, ତାର ଆଁଚଲ ବି ବହୁତ ଜବରଦସ୍ତ ଅଛେ, ଆଁଚଲଟା ବହୁତ ହି ୟୁନିକ୍ ରହେବା। ଆଉ ତାର ପ୍ରାଇସଟା ଆସିଯିବା ଆପଣଙ୍କୁ 14,500 ଟଙ୍କାରେ ଦେଖବାକେ ମିଲିଯିବା, ଗ୍ରେରେ ଲାଇଟ୍ କଲରର କମ୍ବିନେସନ୍। ଦେଖୁନ୍, ଆଉ ଗୋଟେ ଦେଖମା, ରାମା ଗ୍ରୀନ୍ କଲର। ରାମା ଗ୍ରୀନ୍ କଲରରେ ଦେଖବାକେ ମିଲିଯିବା ଆପଣଙ୍କୁ। ଏଇଟା ବି ପୁରା ଆଫୋର୍ଡେବଲ ପ୍ରାଇସରେ ଦେଖବାକେ ମିଲିଯିବା। ଏଇଟା ଆପଣଙ୍କୁ 15,500ରେ ଦେଖବାକେ ମିଲିଯିବା। ଦେଖୁନ୍, ଏଇଟା ହେଲା ଆପଣଙ୍କର ଆଁଚଲ କନସେପ୍ଟ ରହେବା, ଏଇଟା ବ୍ଲାଉଜ ପିସ୍, ଏଇଟା ଆପଣଙ୍କର ଅଲ୍ ଓଭର ବଡି। ଏଇଟା ଆସିବା 15,500 ଟଙ୍କାରେ, ମାନେ ରୋଡ ପ୍ୟାଟର୍ନର ଶାଢ଼ୀ ଆଉ ବହୁତ ଜବରଦସ୍ତ ଶାଢ଼ୀ ଯେନ୍ତା କି ମିଲିବା ଆପଣଙ୍କୁ 15,500 ଟଙ୍କାରେ। ଆଉ ଗୋଟେ ଦେଖମା, ଗ୍ରୀନ୍ କଲରରେ ସୌରା ଡିଜାଇନ, ସୌରା ଡିଜାଇନରେ ରହେବା, ଗ୍ରୀନରେ ମେରୁନ୍ ରେଡ୍ କଲରର କମ୍ବିନେସନ୍। ଏଇଟା ହେଲା ଆପଣଙ୍କର ଆଁଚଲ, ଏଇଟା ଆପଣଙ୍କର blouse piece, matte maroon colour combination, ଏଇଟା ଆପଣଙ୍କର ଅଲ୍ ଓଭର ବଡି। ଆଉ ଇତାର ପ୍ରାଇସଟା ବି ମୁଇଁ ଗୁଡ୍ ପ୍ରାଇସଟା ମେନସନ୍ କରିଦେବାକୁ ଚାହିଁମି। ଇତାର ପ୍ରାଇସଟା ଆସିଯିବା ଆପଣଙ୍କୁ 16,000 ଟଙ୍କାରେ, 16,000ରେ ଆପଣଙ୍କୁ ଦେଖବାକେ ମିଲିଯିବା। ଆଉ ଗୋଟେ ଦେଖମା, ସେ ସେମ୍ ଜିନିଷ ଆପଣଙ୍କୁ ଯେନ୍ ଦେଖେଇଥିଲି, ଏଇଟା ବି ସେ ସେମ୍ ଜିନିଷ। ସେଟା ଆପଣଙ୍କୁ ଦେଖବାକେ ମିଳିଲା 14,500 ଟଙ୍କାରେ, ଆଉ ଇ ଜିନିଷଟା ଆପଣଙ୍କୁ ଦେଖବାକେ ମିଲିଯିବା 16,000 ଟଙ୍କାରେ। ଏଇଟା ହେଲା ଆପଣଙ୍କର ଆଁଚଲ, ବ୍ଲାଉଜ ପିସ୍ ବି ତାର ୱାର୍କ ରହେବା, ବ୍ଲାଉଜ ବି ୱାର୍କ। ଆଉ ବ୍ଲାଉଜ ପିସ୍ ୱାର୍କର ପାଟ ଆପଣଙ୍କୁ ଦେଖବାକେ ମିଲିଯାଉଛି 16,000 ଟଙ୍କାରେ, ପ୍ଲସ୍ ମ୍ୟାଟ୍ ରେଡ୍ କଲରରେ ରୟାଲ ବ୍ଲୁ କଲରର କମ୍ବିନେସନ୍। ଆଉ ଗୋଟେ ଦେଖମା, ଗ୍ରୀନ୍ କଲରରେ ଅଛି, ବହୁତ ଜବରଦସ୍ତ କଲର କମ୍ବିନେସନ୍ ଦେଖବାକେ ମିଲିଯିବା, ମଲ୍ଟି କଲରରେ, ଗ୍ରୀନ୍ କଲରରେ ଦେଖବାକେ ମିଲବା। ଦେଖୁନ୍, ଏଇଟା ହେଲା ତାର ଆଁଚଲ, ଏଇଟା ଆପଣଙ୍କର ଅଲ୍ ଓଭର ବଡି ହେଲା, ଏଇଟା ଅଲ୍ ଓଭର ବଡି। ଆଉ ଏତାର ପ୍ରାଇସଟା ଆସିଯିବା ଆପଣଙ୍କୁ 15,500 ଟଙ୍କାରେ। ବହୁତ ବଡ଼ ବଡ଼ କାମ ଜିନିଷ ହେ, ବହୁତ ଜବରଦସ୍ତ କଲର କମ୍ବିନେସନ୍ ବି ଅଛି। ଆଉ ଗୋଟେ ଦେଖମା, ବର୍ଡର ପଶାପଲି କାମରେ, ଏଇଟା ବି ଆପଣଙ୍କୁ ଦେଖବାକେ ମିଲିଯିବା 15,500 ଟଙ୍କାରେ, ପର୍ପଲରେ ଗ୍ରୀନ୍ କଲର କମ୍ବିନେସନ୍, ଆଉ ବହୁତ ୟୁନିକ୍ କଲର କମ୍ବିନେସନ୍, ଆଉ ବହୁତ ପ୍ରିମିୟମ କ୍ୱାଲିଟିର ପାଟ ମାନେ। ଏଇଟା ହେଲା ଆପଣଙ୍କର ଆଁଚଲ, ଏଇଟା ଆପଣଙ୍କର ଅଲ୍ ଓଭର ବଡି। ଆଉ ଏଇଟା ବି ଆସିଯିବା ଆପଣଙ୍କୁ 15,500 ଟଙ୍କାରେ ଦେଖବାକେ ମିଲିଯିବା। ଆଉ ଗୋଟେ ଦେଖମା, ଗ୍ରେ କଲରରେ, ଯେନ୍ତା କି ଜିନା ପାଟ କୁହାଯାଏସି, ଜିନା ପାଟ, ଏଇଟା ଗ୍ରେ କଲର। ଇତାର ପ୍ରାଇସଟା ଆପଣଙ୍କୁ ଆସିଯିବା 14,500 ଟଙ୍କାରେ ଦେଖବାକେ ମିଲିଯିବା, 14,500 ରୁପିଜରେ ଦେଖବାକେ ମିଲିଯିବା। ଦେଖୁନ୍, ଏଇଟା ହେଲା ତାର ମ୍ୟାଟ୍ କଲରର ରେଡ୍ରେ ବ୍ଲାଉଜ, ଏଇଟା ଆପଣଙ୍କର ଅଲ୍ ଓଭର ବଡି। ଆଉ ଗୋଟେ ଦେଖମା, ଗ୍ରୀନ୍ କଲରରେ ବର୍ଡର ପଶାପଲି ଡିଜାଇନର ପାଟ। ଦେଖୁନ୍, ଏଇଟା ବି ଆପଣଙ୍କୁ ଆସିଯିବା 15,800 ଟଙ୍କାରେ ଦେଖବାକେ ମିଲିଯିବା। ଦେଖୁନ୍, ଏଇଟା ହେଲା ଆପଣଙ୍କର ଆଁଚଲ, ଏଇଟା ବ୍ଲାଉଜ ପିସ୍ ମିଲନରେ ରହେବା, ଏଇଟା ଆପଣଙ୍କର ଅଲ୍ ଓଭର ବଡି। ମିଲନ ଧଡ଼ି ସପ୍ଟା ଡିଜାଇନ, ଗ୍ରୀନରେ ମେରୁନ୍ କଲର କମ୍ବିନେସନ୍, ଏଇଟା ବି ଆପଣଙ୍କୁ ଆସିଯିବା 15,800 ଟଙ୍କାରେ ଦେଖବାକେ ମିଲିଯିବା। ଆଉ ଗୋଟେ ଦେଖମା, ଗୋଟେ ତଲେ ଦେଖେଇଥିଲି ପର୍ପଲ କଲର, ତାର ଆକ୍ଚୁଆଲି ଏଇଟା ଟିହା କଲର, କପର ସଲଫେଟ୍ କଲର। ଏଇଟା ବି ଆସିଯିବା ଆପଣଙ୍କୁ 15,000ରେ ଦେଖବାକେ ମିଲିଯିବା, 15,500 ଟଙ୍କାରେ ଦେଖବାକେ ମିଲିଯିବା। ସାର ବାନ୍ଧର ରହେବା ଆଁଚଲ, ଆର୍ ଅଲ୍ ଓଭର ବଡିଟା ରହେବା ଧଡ଼ି ସପ୍ଟାରେ ହାତୀ ସବାରି ଡିଜାଇନ। ଏଇଟା ବି ଆପଣଙ୍କୁ ଦେଖବାକେ ମିଲିଯିବା ଧଡ଼ି କମ୍ ଡିଜାଇନରେ, 15,500 ଟଙ୍କାରେ ଦେଖବାକେ ମିଲିଯିବା। ଆଉ ଗୋଟେ ଦେଖମା, ଆଉ ଗୋଟେ ଦେଖମା, ଗ୍ରୀନରେ ରେଡ୍ କଲରର କମ୍ବିନେସନ୍। ଦେଖୁନ୍, ଆଉ ଏଇଟା ଆସିଯିବା ଆପଣଙ୍କୁ, ପାଗଲ ପେଟି ଅପରୁଛୁ ନା, ହେଲା। ଏଇଟା ଆସିବା ଗ୍ରୀନ୍ କଲରରେ ରେଡ୍ କଲରର କମ୍ବିନେସନ୍। ଇଟା ବ୍ଲାଉଜ ପିସ୍, ଇଟା ଆପଣଙ୍କର ଅଲ୍ ଓଭର ବଡି। ଏଇଟା ଆସିଯିବା ଆପଣଙ୍କୁ 16,000 ଟଙ୍କାରେ ଦେଖବାକେ ମିଲିଯିବା, 16,000ରେ ଦେଖବାକେ ମିଲିଯିବା। ଆଉ ଗୁଟେ ଦେଖମା, ସମସ୍ତଙ୍କର ଫେଭରେଟ୍ କଲର୍ ଯେନ୍ଟା କି କୁହାଯାଏସି ଲେଭେଣ୍ଡର କଲର୍, ଲେଭେଣ୍ଡରରେ ପିଙ୍କ କଲର୍‌ର କମ୍ବିନେସନ୍। ଆଉ ଏଇଟା ଆପଣଙ୍କୁ ଦେଖବାକେ ମିଲିଯିବା 14,500 ଟଙ୍କାରେ। ଦେଖୁନ୍, ଏଇଟା ହେଲା ଆଁଚଲ, ଏଇଟା ଆପଣଙ୍କର ବ୍ଲାଉଜ ପିସ୍, ଏଇଟା ଆପଣଙ୍କର ଅଲ୍ ଓଭର ବଡି। 14,000 ଟଙ୍କାରେ ଦେଖବାକେ ମିଲିଯିବା ଆପଣଙ୍କୁ ଲେଭେଣ୍ଡରରେ ରାନୀ କଲର୍‌ର କମ୍ବିନେସନ୍। ଆର୍ ସବୁବେଲେ ତ ଜାନିଛନ୍, ଆମେ ସବୁବେଲେ ଲାଷ୍ଟକେ ଭଲ୍ ଜିନିଷ୍ ଦେଖାସୁଁ। ଏଇଟା ଗୁଟେ ଜିନା ଆପଣଙ୍କୁ ଦେଖବାକେ ମିଲିଯିବା। ଏଇଟା ବି ଆପଣଙ୍କୁ ଆସିଯିବା 14,000 ଟଙ୍କାରେ ଦେଖବାକେ ମିଲିଯିବା, 14,000ରେ ଦେଖବାକେ ମିଲିଯିବା ଆପଣଙ୍କୁ। ଏଇଟା ହେଲା ଆପଣଙ୍କର ରୟାଲ ବ୍ଲୁର, ରେଡ୍ କଲର୍‌ର ଆଁଚଲ, ବ୍ଲାଉଜ ପିସ୍ ଲାଇନିଂରେ, ଛୋଟ ଛୋଟ ଲାଇନିଂରେ। ଏଇଟା ଆପଣଙ୍କର ରୟାଲ ବ୍ଲୁର ଜିନା ପାଟ, ରୟାଲ ବ୍ଲୁରେ ମେରୁନ୍ ରେଡ୍ କଲର୍‌ର କମ୍ବିନେସନ୍। ଆଉ ଗୁଟେ ଦେଖମା ଲାଷ୍ଟ ପିସ୍, ଯେନ୍ଟା କି ବ୍ଲାକ୍‌ରେ, ପୁରା ବ୍ଲାକ୍‌ରେ ମେରୁନ୍ କଲର୍‌ର କମ୍ବିନେସନ୍, ମ୍ୟାଟ୍ ବ୍ଲାକ୍‌ରେ ମ୍ୟାଟ୍ ମେରୁନ୍ କଲର୍‌ର କମ୍ବିନେସନ୍। ଦେଖୁନ୍, ଏଇଟା ହେଲା ଆପଣଙ୍କର ଆଁଚଲ କାଙ୍ଗଲା ବର୍ଡରରେ, ଏଇଟା ହେଲା ଆପଣଙ୍କର ବ୍ଲାଉଜ ପିସ୍, ଏଇଟା ଆପଣଙ୍କର ଅଲ୍ ଓଭର ବଡି। ଏଇଟା ବି, ତାର ବି ଗୁଡ୍ ପ୍ରାଇସ୍‌ଟା ମେନସନ୍ କର୍ମା। ଏଇଟା ବି ଆପଣଙ୍କୁ ପଡ଼ିଯିବା 16,500 ଟଙ୍କାରେ। ଆଜି ଲାଗି ଏତ୍କି। ଜୟ ମା ସମଲେଇ। ଭିଡ଼ିଓ କେନ୍ତା ଲାଗଲା, ଲାଇକ୍, କମେଣ୍ଟ, ସେୟାର କରବା ନାଇଁ ଭୁଲବେ।